ኦሪት ዘሌዋውያን ምዕራፍ 20። ወነበቦ እግዚአብሔር ለሙሴ ወይቤሎ፦ በሎሙ ለደቂቀ እስራኤል እመቦ እምደቂቀ እስራኤል አው እምግዩራን እለ ገብኡ ውስተ እስራኤል ዘአስተጻመደ ወልዶ ለመልአክ ሞተ ለይሙት ወሕዝብ እለ ውስተ ምድር ለይውግርዎ በእብን። ወአነኒ አቀውም ገጽየ ላዕለ ውእቱ ብእሲ ወእደመስሶ እምሕዝቡ እስመ ወሀበ ወልዶ ይጸመድ ለመልአክ ከመ ያርኵስ ቅድሳትየ ወከመ ያርኵስ ስመ ቅዱሳንየ። ወእመሰ ተዐወርዎ ሰብአ ይእቲ ምድር ለውእቱ ብእሲ ወሰወሩ አዕይንቲሆሙ እምኔሁ እንዘ ያስተጻምድ ወልዶ ለመልአክ ወኢቀተልዎ፣ አቀውም ገጽየ ላዕለ ውእቱ ብእሲ ወላዕለ አዝማዲሁ ወእደመስሶ ሎቱ ወለኵሎሙ እለ ኀብሩ ምስሌሁ ከመ ይዘምዉ በመላእክት እምሕዝቦሙ። ወእመቦ ብእሲ ዘተለወ ሰብአ ሐረስ ወሰብአ ሥራይ ከመ ይዘሙ ድኅሬሆሙ፣ አቀውም ገጽየ ላዕለ ውእቱ ብእሲ ወላዕለ አዝማዲሁ ወእደመስሶ እምሕዝቡ። ወኩኑ ቅዱሳነ እስመ አነ እግዚአብሔር አምላክክሙ ቅዱሳነ ወዕቀቡ ሕግየ ወትእዛዝየ ወግበርዎ እስመ አነ እግዚአብሔር ዘእቄድሰክሙ። ወለእመቦ ብእሲ ዘነበበ ሕሱመ ላዕለ አቡሁ ወእሙ ሞተ ለይሙት እስመ ጊጉይ ውእቱ። ወለእመቦ ብእሲ ዘዘመወ በብእሲተ ብእሲ አው ዘዘመወ በብእሲተ ካልኡ ሞተ ለይሙት ዘዘመወኒ ወእንተ ዘመወትኒ። ወለእመቦ ዘሰከበ ምስለ ብእሲተ አቡሁ ከሠተ ኀፍረተ አቡሁ ሞተ ለይሙት ወክልኤሆሙ ጊጉያን እሙንቱ። ወለእመቦ ዘሰከበ ምስለ ብእሲተ ወልዱ ሞተ ለይሙት ክልኤሆሙ እስመ ኃጢአተ ገብሩ ወጊጉያን እሙንቱ። ወለእመቦ ዘሰከበ ምስለ ተባዕት ከመ አንስት ርኵሰ ገብሩ ሞተ ለይሙት ክልኤሆሙ ወጊጉያን እሙንቱ። ዘነሥአ ወለተ ምስለ እማ ኃጢአት ውእቱ ወበእሳት ለያውዕይዎሙ ኪያሁኒ ወኪያሃኒ ወኢትምጻእ በላዕሌክሙ ኃጢአት። ወዘሰከበ ምስለ እንስሳ ሞተ ለይሙት ወእንስሳሁኒ ቅትሉ። ወብእሲትኒ ለእመ ሖረት ኀበ እንስሳ ከመ ይስክባ ብእሲተኒ ቅትሉ ወእንስሳሁኒ ውግሩ። ወዘሰከበ ምስለ እኅቱ እመኒ እንተ እምአቡሁ ወእመኒ እንተ እምእሙ ወርእየ ኀፍረታ ወይእቲኒ ርእየት ኀፍረቶ ጽእለት ውእቱ ለይሠረዉ በቅድመ ደቂቀ ዘመዶሙ እስመ ከሠተ ኀፍረተ እኅቱ ወጌጋየ ይከውኖሙ። ወዘሰከበ ምስለ ብእሲት ትክት ወርእየ ኀፍረታ ወከሠተ ነቅዐ ደማ ወይእቲኒ ከሠተት ነቅዐ ደማ ለይሠረዉ ክልኤሆሙ እምውላዶሙ። ወኢትክሥት ኀፍረተ እኅተ አቡከ ወእኅተ እምከ እስመ ዘመዶሙ ለእመ ከሠቱ ኃጢአተ ይከውኖሙ። ወዘሰከበ ምስለ እንተ ዘመዱ ከሠተ ኀፍረተ ዘመዱ ዘእንበለ ውሉድ ለይሙቱ። ወብእሲኒ ዘሰከበ ምስለ ብእሲተ እኁሁ ከሠተ ኀፍረተ እኁሁ ዘእንበለ ውሉድ ለይሙቱ። ወዕቀቡ ኵሎ ትእዛዝየ ወግበርዎ። ወኢትትበአሰክሙ ምድር እንተ ውስቴታ አነ አበውአክሙ ከመ ትንበሩ ወኢትሑሩ በሕገ አሕዛብ እለ አወፅኦሙ እምኔክሙ እስመ ዘንተ ኵሎ ገብሩ ወአስቆረርክዎሙ። ወእቤለክሙ አንትሙ ዘትወርስዋ ለምድሮሙ ወአነ እሁበክሙ ከመ ታጥርይዋ ለምድር እንተ ታውሕዝ ሐሊበ ወመዓረ። አነ እግዚአብሔር አምላክክሙ ዘፈለጥኩክሙ እምኵሉ አሕዛብ። ወፈለጥኩ ለክሙ ማእከለ እንስሳ ዘንጹሕ ወዘኢኮነ ንጹሐ ወማእከለ ኵሉ ዘይትሐወስ ውስተ ምድር። ወኢታርክሱ ነፍሰክሙ በእንስሳ ወበአዕዋፍ ወበኵሉ ዘይትሐወስ ውስተ ምድር ዘፈለጥኩ ለክሙ ዘርኩስ። ወትከውኑኒ ቅዱሳነ እስመ ቅዱስ አነ እግዚአብሔር አምላክክሙ ዘፈለጥኩክሙ እምኵሉ አሕዛብ ከመ ትኩኑኒ ሊተ ብእሲኒ ወብእሲትኒ ለእመቦ ዘኮኑ ሐራስያነ አው ዘሥራይ ሞተ ለይሙቱ ወበእብን ለይውግርዎሙ እስመ ጊጉያን እሙንቱ።